श्रीमद्भागवत। ओम नारायण नमः। आशा करे वासुदेव कृपारू भलरे थिबे। श्रीमद् भागवत महापुराण प्रथम स्कंदर शेष अध्याय बा 49 अध्याय आसंतु शुणिबा। जदि बा भागवत पठन रे किछि भूल अनुभव करंती क्षमा करिवे। लाइक करंतु, सब्सक्राइब करंतु। जय जगन्नाथ। ओम नमो भगवते वासुदेवाय। प्रथम स्कंद 49 अध्याय। गंगा कूଳରେ उपवासी होई रहन्ते राजासी, तहि मिलिले सुकमुनि 49ରେ ଏହି ବାଣୀ। ସୁତ କହନ୍ତି ଅନୁରାଗେ, ସନକ ଆଦି ଋଷି ଆଗେ। ସୁତ ଉବାଚ ସେ ମହୀପତି ପରୀକ୍ଷିତ, ଚିନ୍ତା ନିମଗ୍ନ ଦୁଃଖ ଚିତ। ଏକାନ୍ତେ ବସି ବିଚାରଇ, निंदित कर्म कली मुहि। अर्जित कर्म बस होई, गुरु जे सने शिक्षा देई। अनार्य प्राणी कबे भारे, कुकर्म कली ए संसारे। निर्दोष ब्राह्मणर गळे, सर्पमु देली धनुहुळे। निश्चल जोगे तार ध्यान, न जानी हेली हत ज्ञान। देवहेलन कर्म कली, निकटे संकट लभिली। ये पाप विनाशन हेतु, बेगे विधाता मोते चिंतु। ये कर्म पुण मुझे मनते, केबे न कल्पईचिते। ब्राह्मण क्रोध दाबानल, ए मोर राज धन बल। आत्मार संगे दहु मोते, ए कर्म न करे जे मन्ते। गोद्विज देवंक हिंसने, दुर्बुद्धि न स्फुरु मो मने। एमन्ते विचारु विषादे, वृत्तान्त शुभे जननादे। उरग ब्राह्मणर गळे, राजा जे देला धनुहुळे। तार बालक साप देला, तक्षक दंशी बबोइला। शपथ दिन शेष काले, राजांकु दंशी बसे बळे। हेमंत जन मुखु शुणी, मने सानंद नृपमणि। बोले मोते बेगे खाऊ, ए मोर कूले तापनोहु। जेमन्ते इह परलोके, मरणे न पड़ई दुखे। हेमंत निश्चय विचारी, राजसंपद परिहरी। चिंतिला कृष्ण पाद पृष्ठ, सेवन बिना नाई श्रेष्ठ। कृष्णर पाद पद्म जले, प्रवेश जाई गंगा कूले। श्रीकृष्ण चरण तुलसी, पाद उदकरे जे मिसी।
ଅତି ପବିତ୍ର ବହେ ବାରି ଉଭୟ ଲୋକ ପାପ ହରି ପ୍ରାଣୀର ପ୍ରାଣ ତ୍ୟାଗ କାଳେ କେବା ନ ବସେ ତାର କୂଳେ ପାଣ୍ଡବ ବଂଶେ କୀର୍ତ୍ତି କର ସକଳ ରାଜା ମଧ୍ୟବର ସେ ସୁର ନଦୀ ତୀରେ ଯାଇ ଚିତ୍ତେ ଗୋବିନ୍ଦ ପଦ ଧ୍ୟାଇ ବିଷୟ ସଙ୍ଗ ଦୂର କରି ଅନ୍ନ ଉଦକ ପରିହରି ମୁନିଙ୍କ ବ୍ରତେ ସେ ନିଶ୍ଚଳେ ମନ ନିବେଶୀ ଗଙ୍ଗା ଜଳେ ସେ କଥା ଶୁଣି ମୁନି ଜନେ ଯେ ଅବା ଥିଲେ ଗିରିବନେ ନିଜ ନିବାସ ଉପେକ୍ଷିଲେ ହସ୍ତିନାନଗରେ ମିଳିଲେ ଯେ ଅବା ଥିଲେ ଯେଉଁ ଦେଶେ ରାଜାଙ୍କୁ ଦେଖିବାର ଆସେ ସଙ୍ଗତେ ଘେନି ଶିଷ୍ୟଗଣ ଅପରେ ଅଶେଷ ବ୍ରାହ୍ମଣ ତାଙ୍କ ମହିମା କେବା କହେ ତୀର୍ଥ ପବିତ୍ର ତାଙ୍କ ଦେହେ ତୀର୍ଥ ଗମନ ଛଳ କରି ପ୍ରବେଶ ଯହିଁ ଦଣ୍ଡଧାରୀ ଅତ୍ରି ବଶିଷ୍ଠ ରିଷ୍ଟ ନେମି ଚ୍ୟବନ ଭରଦ୍ୱାଜ ଘେନି ଭୃଗୁ ଅଙ୍ଗିରା ପରାଶର ଉତଥ୍ୟ ଗାଧୀର କୁମର ଇନ୍ଦ୍ର ପ୍ରମଦ ମେଧାତିଥି ଦେବଳ ଆଷ୍ଟି ସେଣ ଯତି ସୁବାହୁ ଭରଦ୍ୱାଜ ଶିଷ୍ୟ ଗୌତମ ମୈତ୍ରେୟ କବଶ ପିପଳାୟନ ଔର୍ବମୁନି ବ୍ୟାସ ନାରଦ କୁମ୍ଭଜୋନି ଦେବର୍ଷି ରାଜର୍ଷି ମହର୍ଷି ଅପରେ ଯେତେକ ବ୍ରହ୍ମର୍ଷି ସକଳ ଋଷି ଏକ ମେଳେ ମିଳିଲେ ଜାହ୍ନବୀର କୂଳେ ତାହାଙ୍କୁ ଦେଖି ପରୀକ୍ଷିତ କପାଳେ ଦେଇ ହସ୍ତ ବନ୍ଦିଲା ମୁନି ଗଣପାଦେ ଆନନ୍ଦେ ଅଶ୍ରୁ ଗଦ ଗଦେ ସୁଖେ ବସିଲେ ମୁନି ଗଣେ ପୁଣି ରାଜା ପରମାଣି କର ଅଞ୍ଜଳି ଶିରେ ଦେଇ ବୋଲଇ କୃତ କୃତ୍ୟ ହୋଇ ରାଜା ପରୀକ୍ଷିତ ଉବାଚ ରାଜାଙ୍କ ମଧ୍ୟେ ମୋ ଜୀବନ ନିଶ୍ଚେ ଜାଣିଲି ଧନ୍ୟ ଧନ୍ୟ ମୋହର ପ୍ରାଣ ଯିବା ବେଳେ ମହାନ୍ତ ଜନେ ବିଜେ କଲେ ବ୍ରାହ୍ମଣ ପାଦ ଯହିଁ ଧୋଇ ସେ ସ୍ଥାନେ ନିଜ ଶିର ଦେଇ କ୍ଷତ୍ରିୟ ସ୍ୱଭାବ ଏମନ୍ତ ଆଗମ ନିଗମେ ଉକତ ଯେହା ଲଙ୍ଘେ ଦୁଷ୍ଟପଣେ ଦୁଃଖିତ ହୋଇ ତତ୍କ୍ଷଣେ ସେ ବିପ୍ରେ ଆସି ଯାର ପାଶେ ବସନ୍ତି ମନର ହରସେ ତାହାର ଭାଗ୍ୟ କି କହିବା
ଯାହା ନ ପାନ୍ତି ସୁର ଦେବା। ଅପରାଧ କଲି ବିପ୍ରକୂଳେ ଦେଖ ମୋହର ଅନ୍ତକାଳେ। ସର୍ବବିଷୟ ସଙ୍ଗତେଜି ବିଷ୍ଣୁ ଚରଣେ ଚିତ୍ତମଜି। ତୁମ୍ଭେ ଅଶେଷ ବ୍ରହ୍ମ ଋଷି ମିଳଇ ମୋର ପାଶେ ଆସି। ବ୍ରାହ୍ମଣ ସାପ କୋପାନଳ ଏ ମୋର ବୈରାଗ୍ୟର ମୂଳ। ଯେ କର୍ମ କଲେ ଏ ସଂସାରେ ପ୍ରାଣୀ ତରନ୍ତି ମାୟା ଘୋରେ। ତୁମ୍ଭର ଅନୁଗ୍ରହେ ସେବି ପ୍ରସନ୍ନ ହେଉ ଗଙ୍ଗା ଦେବୀ। କୃଷ୍ଣ ଚରଣେ ମତି ହେଉ କୁହୁକ ତକ୍ଷ ଖବା ଖାଉ। ତେଣେ ସଂଶୟ ନାହିଁ ମୋର ସକଳେ କୃଷ୍ଣ କଥା କର। ମୋହର କର୍ମ ଫଳ ଲଇ ଜନ୍ମ ଲଭିବି ଯହିଁ ତହିଁ। ମୁଁ ତହିଁ କୃଷ୍ଣ ଦାସ ପଣେ ସେବିବି ଅଭୟ ଚରଣେ। ଶରଣାଗତ ବୋଲି ମୁହିଁ ହେବି ପ୍ରେ ଭାବ ଦୟା ବହି। ସକଳ ଯିବେ ମିତ୍ର ଭାବ ଯେମନ୍ତେ ହୋଇବ ସମ୍ଭବ। ଏମନ୍ତ ମୋତେ ଦିଅ ବର ତୁମ୍ଭ ଚରଣେ ନମସ୍କାର। ଏମନ୍ତ ମୁନି କି ଜଣାଇ କୃଷ୍ଣ ଚରଣେ ମନ ଦେଇ। ଜାହ୍ନବୀ ତୀରେ କୁଶ ଶଯ୍ୟା ଶୟନ ଅର୍ଥେ କଲା ରାଜା। ପୂର୍ବ ଦିଗକୁ ଶିର କରି ଉତ୍ତର ମୁଖେ ଦଣ୍ଡଧାରୀ। ଗଙ୍ଗା ଦକ୍ଷିଣ କୂଳେ ଶୋଇ କାରୁଣ୍ୟ ଜଳେ ଦୃଷ୍ଟି ଦେଇ। ଯେ ଜନ୍ମେ ଜୟ ସୁତ ତାର ତାସିରେ ଦେଇ ରାଜ୍ୟଭାର। ଅଶେଷ ଋଷି ଗଣ ମଧ୍ୟେ ମନ ନିବେଶୀ କୃଷ୍ଣ ପାଦେ। ଆକାଶେ ଥାଇ ଦେବଗଣେ ଆନନ୍ଦେ ପୁଷ୍ପ ବରଷଣେ। ଦୁନ୍ଦୁଭି ବାଦ୍ୟ ନାଦ ତୁଲେ ସାଧୁ ସବଦେ ସ୍ତୁତି କଲେ। ଯେ ମୁନି ଗଣେ ଗଙ୍ଗା କୂଳେ ଥିଲେ ଯେ ପରୀକ୍ଷିତ ମେଳେ। ଗଗନେ ସାଧୁ ସାଧୁ ବାଣୀ ଆନନ୍ଦେ ମୁନି ଗଣ ଶୁଣି। ସାଧୁ ସବଦେ ଉଚ୍ଚ ସ୍ୱରେ ଦିଶ ପୁରିଲା ଗଙ୍ଗା ତୀରେ। ଋଷିଏ ଅନୁଗ୍ରହ ମୁଖେ କହନ୍ତି ଏକ କୁଆରକେ। ଏ ସାଧୁ ରାଜା ବିଚକ୍ଷଣ ଅକାଳେ ଲଭିବ ମରଣ। ଦେଖ ଏହାର ଭାଗ୍ୟ ବଳେ ମୁନିଙ୍କ ମଧ୍ୟେ ଅନ୍ତକାଳେ। ଯାର ଆସ୍ଥାନେ ସର୍ବରାଜା ଶିର ନୁଆଇଁ କଲେ ପୂଜା। ସେ ରାଜା କାଳେ ହରି ଭାବେ ପଶିବ ଜନ୍ମର ସ୍ୱଭାବେ। ଏ ନରପତି ଯେତେ ଦିନେ ପ୍ରାଣ ଛାଡ଼ିବ ବିଷ୍ଣୁ ଧ୍ୟାନେ।
সুখে লভিব বিষ্ণুলোক, যে স্থান বিমোহ বিশোক। আম্ভে সকলে এই স্থানে, বঞ্চিবা ফল জলপানে। এ ভাগবতঙ্ক উত্তম, নিশ্চয় লাভিব প্রেম ধাম। এমন্ত ঋষি মুখ শুনি, অমৃত সম সাধুবাণী। রাজা মিলিলা সত্য প্রায়, ছাড়িলা সকল সংশয়। বিষ্ণু চরণ সেবা ফলে, অশেষ প্রাণী মহিতলে। পূর্বে লভিলে হরি ভাব, সে ব্রহ্মা শঙ্করে দুর্লভ। দেখ মোহর ভাগ্যবসু, সর্বে মিলিলে সর্বদেশু। বেদে যে মন্ত দেহবন্তে, স্বর্গরে দেবঙ্ক অগ্রতে। বসি কহন্তি নানা ধর্ম, যে বর্ণে যেবা নিজ কর্ম। যে ফল ইহ পরলোকে, প্রাণী লভন্তি দুঃখ সুখে। তেমন্তে অনুগ্রহ চিতে, তুম্ভে আগত পরহিতে। এ বিনে নাহি কার্য আর, এ নিজ স্বভাব তুম্ভর। তুম্ভଙ୍କୁ পচারই মুনি, মরণে অন্তর্জলে থাই। ଏବେ କି କୃତ୍ୟ ଅଛି ମୋତେ, କହ ସକଳେ ଶୁଦ୍ଧ ଚିତେ। ଏ ଘୋର ସଂସାର ସାଗରେ, ମରଣୁ କିବା କରି ତରେ। ଏମନ୍ତ ପୁଛୁ ରାଜ ଋଷି, ସୁଖ ମିଳିଲେ ବେଗେ ଆସି। মহি ভ্রমণ ইচ্ছা সুখে, শ্রীকৃষ্ণ নাম গাই মুখে। আশ্রম চিহ্নহীন অঙ্গ, ক্ষণ ক্ষণকে নানা রঙ্গ। নিরতে নিজ লাভে তোষ, স্বভাবে অবধূত বেশ। বেষ্টিত বালক সমূহে, কিবা উপমা দেবা দেহে। স্বভাবে ষোড়শ অবদ, সুন্দর সুকুমার পাদ। কর যুগল বাহু অংশ, উন্নত সুন্দর সুনাস। নিবিড় বেনি উরু সাজে, সুন্দর কপোল বিরাজে। আয়ত চক্ষু চারু কর্ণ, সুগ্রীব সুন্দর আনন। মাংসে নিগূঢ় যত্রু সাজে, তুঙ্গ বক্ষস্থল বিরাজে। ত্রিবলী কুক্ষি মনোহর, আবর্ত নাভি সুগভীর। বিকীর্ণ কেশ দিগম্বর, বিভূতি ভূষণ শরীর। প্রলম্ব ভুজ জানু যায়, দিশে অমর বর প্রায়। শরীর বর্ণ রুচি শ্যাম, রূপে তুলিত নোহে কাম।
কিয় বা দেবা পটান্তর কামিনী জন মনোহর ଏମନ୍ତ ରୂପ ତାଙ୍କ ଦେଖି ମୁନିଏ ଆସନ ଉପେକ୍ଷି ଜାଣନ୍ତି ତାହାଙ୍କ ଲକ୍ଷଣ ସେ ଯୋଗୀ କୃଷ୍ଣ ପରାୟଣ ସୁକ ଆଗମ ଦେଖି ରାଜା ତକ୍ଷଣେ ଆଣି ଅର୍ଘ୍ୟ ପୂଜା ବିନୟ ଭାବେ ଦଣ୍ଡଧାରୀ ଚରଣେ ନମସ୍କାର କରି ସ୍ତ୍ରୀ ବାଳକ ଯେତେ ଥିଲେ ତା ଦେଖି ଭୟେ ବାହୁଡ଼ିଲେ ରାଜା ପୂଜିଲା ମନ ତୋଷେ ସୁକ ବସିଲେ ରାଜା ପାଶେ ବେଷ୍ଟିତ ଋଷି ଗଣ ମଧ୍ୟେ ସେ ସୁକ ବସିଲେ ଆନନ୍ଦେ ଶଶାଙ୍କ ଯେହ୍ନେ ତାରା ମେଳେ ବିରାଜେ ଗଗନ ମଣ୍ଡଳେ ପ୍ରଶାନ୍ତ ଚିତ ମୁନିବର ଆକୁଣ୍ଠ ଧିଷଣା ଯାହାର ସେ ମୁନି ପାଦେ ନମସ୍କାର କରି ଯୋଡ଼ିଲା ବେନିକର ନିର୍ମଳ ବାକ୍ୟ ସୁଧାଧାର ମୁନିକି ଚାହିଁ ନୃପବର ପୁଛଇ ବେନିକର ଯୋଡ଼ି ଚରଣେ ପୁଣ ପୁଣ ପଡ଼ି ରାଜା ପରୀକ୍ଷିତ ଉବାଚ ଆଜ ମୋହର ଜନ୍ମଧନ୍ୟ କ୍ଷତ୍ରିୟ ବଂଶେ ବିଦ୍ୟମାନ ତୁମ୍ଭେ ଅତିଥି ରୂପେ ଆସି ନିର୍ମଳ ଚିତ୍ତ ବ୍ରହ୍ମ ଋଷି ଦେଖି ମୋ ଆତ୍ମା କୃତକୃତ୍ୟ ଦେହକୁ କଲି ତୀର୍ଥଭୂତ ଯାହାର ସ୍ମରଣ ବିଶ୍ୱାସ ପବିତ୍ର କରେ ଗୃହୀବାସ ତାହାର ଦର୍ଶନ ମାତ୍ରେ ଦୁରିତ ନର ହଇ ଗାତ୍ରେ ସ୍ପରଶ ପାଦ ଜଳ ଯହିଁ ସକଳ ତୀର୍ଥ ଫଳ ତହିଁ ଆଜ ଜୀବନ ମୋର ଧନ୍ୟ ଦେଖିଲି ତୁମ୍ଭର ବଦନ ଯେତେ ଦୂରିତ ଦେହେ ଥିଲା ତୁମ୍ଭ ସାନିଧ୍ୟେ ଦୂର ଗଲା ବିଷ୍ଣୁର ତେଜ ମହାଘୋରେ ଯେମନ୍ତେ ନସନ୍ତି ଅସୁରେ ଆଜ ମିଳିଲି ମୋତେ ହରି ପାଣ୍ଡବ ସ୍ନେହେ ପ୍ରୀତି କରି ବାନ୍ଧବ ପ୍ରିୟ ବ୍ରହ୍ମରାଶି ଯେହ୍ନେ ପାଣ୍ଡବ ଗୃହେ ଆସି ତାହାଙ୍କ ଗୋତ୍ର ଯେଣୁ ମୁହିଁ ତେଣୁ ସଦୟ ମୋରେ ହୋଇ କୃଷ୍ଣର ଦୟା ଯେଣୁ ହୋଇ ତୁମ୍ଭ ଦର୍ଶନେ ଯୋଗ୍ୟ ମୁହିଁ ଅବ୍ୟକ୍ତ ଗତି ଯେ ତୁମ୍ଭର କେ ତାହା କରିବ ଗୋଚର ମରଣ କାଳେ ତୁମ୍ଭ ସଙ୍ଗ ତରିଲି ଏ ଭବ ତରଙ୍ଗ ଯୋଗୀଙ୍କ ମଧ୍ୟେ ତୁମ୍ଭେ ଗୁରୁ ଯେହ୍ନେ ଅଚଳ ମହାମେରୁ ଦେଖ ମୋ ଜୀବ ଯିବା କାଳେ
কিবা সাধিবি মহিতলে কিবা শুনিবি কর্ণপথে স্মরণ কি করিবি চিতে কিবা বদনে উচ্চারণ ভজিবি তাহার চরণ তুম্ভে যে প্রাণী কর দ্বারে দণ্ডে ন রহ মন স্থিরে গোদোহ মাতে তুম্ভ গতি এণু মোহর মনে ভ্রান্তি কহନ୍ତି সুত শুদ্ধ মনে শুণ সকল মুনিজনে সুত উবাচ এমন্ত পরীক্ষিত বাণী আনন্দে সুখ মুনি শুনি হরসে মুদ্রিত লোচন চিতে চিন্তিলে ভগবান সে মুনি চরণ কমলে সুজনে চিন্ত ধ্যান বলে প্রথম স্কন্ধে ভাগবত বর্ণই দাস জগন্নাথ বর্ণই দাস জগন্নাথ ইতি শ্রীমদ্ভাগবতে মহাপুরাণে পারমহংস্যা সংহিতায়া বৈয়াসিক্যা প্রথম স্কন্ধে শুকাগমনম নাম ঊনবিংশ অধ্যায় समाप्त अध्याय प्रथम स्कंद हरि ओम तत्सत्।